হারাম দাদা স্কুল যাবু না তো ফড়িয়া ছুটা করে দেবি বুঝি পারলু না ডেলি গোটে গোটে ধন্দা চলেছে হারাম দাদা স্কুল জলদি যা স্কুল যদি না যাবু ঘরকু আও আসিবুনি যা জলদি যা এই ছোট চাওয়ালা কেন কান্দছো ভুলে গেলা কেন বলি তো মজা করে পেন দিবে কেন গো ভাবতু কো সব আমি চুরো গাড়ি ফাঙ্কা বসলা বেলা ভাল লাগুনি কেটে ଯିବା চুরি করতে ভাবতে দে তো মনে পড়লা মু সেদিন গোটে কাটুলি দেখছিলি তাকে মানে কে কহব চাখড়া বনি কাই আচ্ছা আচ্ছা কাটুলি ভাই তাকু দে চিড়া কিয়ার যাও ছপ স্কুল যাও না না তো আপা যাচ্ছি তো খাইবা দিতে যাচ্ছি ଯିବୁ ଯଦି ଆମ ସହିତ কিসে কইলবে ছাড় বেটা ফাতুল ছাড় বাপা গুন্ডাକୁ ପୁଅ ଚୁର ଆଜିକା ଯୁଗ କଣ ହେଲାନି আর বড়ি কইলা বে ছাড় কইলা ছাড় বে সর কাট যাউ মারিবি সর বলি পর তো গান্ডরে খুঁড়ো মারিবি মাসে যে হগি পারিবুন সর আর লুকি সর তো তা কথা হেটা কাটুলি কথাটা ভাব সে পড়েব যায় পুনি আমার চাকা সে বন ছোটকু দেখে চা ଏବେ ଫାଟୁଲ ଛାଡିଥିବ ମାରିଦେମି କହିଦେଇଛି ହେଲା ଛାଡିବନି ଟୋଟାଲି ନା ନା ଏବେ ତ ଛାଡ଼ିବିନି ଏବେ ତ ମୁଁ ନିଶ୍ଚୟ ଧରିବି ଏବେ କାଡେ ବଞ୍ଚିକି ଯିବୁ ତୁ ଗଲା हे प्रभु ता जेतकी भी भूली तमें क्षमा कर दबो आ ताकू खुशी आसी रे रखियो एतकी निवेदन थिला हां आ ताकू गुटे गंजा सुंदर गंजा टिके दबो हैला 10-15 टा अंडा देकी छुआ भी कर दबो हैला ने पतलू एबा आरंभ करिया उड़ा जल्दी उड़ा चिकन लेग पीस रख एटा बड़ो अछि एटा मो नागी बड़ो छुआ नागी तू साना उठा चल बेसी एटी बड़ो पीस खाइबो चिकन लेग पीस एरो छानिया के नौच पुनी के पके दे ऊपर वाला इछे ये मोरी ही जेस ना पकोनो ता मुंह पक्को भी के टिके जीवो ना एर को बनै चा हमें ता नागी तो बताले ठीक ने पका हो भाई पको हला देखा आरंभ कर तुझे झाड़ मस्त जी बाछा मान के मने हो मांस खाइ चल तो मुझे भूल जाई तब बनु तो घोड़ा उठा मांस सहित खा बढ़िया नागियो चिकन लेग पीस निजा राती मोमो साथी बोतल सरी बनी आनी सारा राती पानी के घोड़े सोडा सब आनी देइची खडीटा हवा बाकी घसी दे मो कार्ड घसी बेग बड़े दे आतलु बढ़िया पेक बनेइतलु ए आतलु ए सब मसला खाइ जाउ के खाइ मु खाइमिनी बना मोर हाउडे पेक होना ले ना निजा निजा राती मुमो साथी बोतल सरी बनी आज सारा राती पार्टी चाकना बाकना रेडी आ चिकन कषा बाकी सोडा सब आनी देइची खडीटा हवा बाकी घसी दे मो कार्ड घसी दे बेग बढ़ई दे सांग टिके पेग बढ़ई दे बेग बढ़ई सांग बेग बढ़ई दे
ପାତଲୁ ଏବେ ଲାଷ୍ଟ ମାଂସ ପିସ୍ ବଞ୍ଚିଗଲେ ଖାଇଦେ। ମନ ଦ୍ୱାରା ହବନି ଭାଇ, ଯାହା ବି ଗାଈ ଦେ। ଶୋଇବା କେଠି ବେ? ଗୋଟା ତ ତୋ ଘରଟା, ମୋ ଘରକୁ କେରକୁ ଯିବେ? ମୁଁ କେର ଶୋଇମି କହିଲା ତୁ ଏଠି ଶୋଇବୁ। ନା ପାତଲୁ ବର୍ଷାରେ ଚୁରି ବି କରିବନି, ବଟ୍ ଚା ପିତେ ମନ ହେଲାନି। ମୋ ଚିତେ ମୋ ସାଙ୍ଗରେ ଗୋଟେ ଚା ଦୋକାନ ଅଛି। ଏବେ ଦେଖୁଛ ନା ବର୍ଷାରେ ପରେ ଚୋରି ଫୋରି କରିବନି, ଟଙ୍କାଟେ ପଇସା ନାହିଁ କିସ ଚା ସେଟା ମୋ ଛୋଟ ଅଲଗା ସାଙ୍ଗ, ଚା ସେ ଫ୍ରିରେ ଦବ ମତେ। ତ ସାଙ୍ଗ ଉପରେ ଭରସା ନାହିଁ। ହେ କିସ କରୁ ଶୀତ ଭାଇ, ତୁ ମୋ ସାଙ୍ଗରେ ଏମିତି କହୁଛୁ? ଆମେ ଯେତେବେଳେ ଜନ୍ମ ହେଲା ତୁ ଜାଣିଛୁ, ଆମେ ଜନ୍ମ ହେଲା ଯେତେବେଳେ ହସ୍ପିଟାଲ ସିଏ ତା ନୁହଁ ମୁଁ ତା ନୁହଁ, ଆମେ ଧରା ଧରିକି ଜନ୍ମ ହେଲା। ଆଉ ଗୋଟେ କଥା ଜାଣିଛୁ, ମୁଁ ଯେତେବେଳେ ହଉଥିଲି ସେ ମୋ ଗାଁରେ ସେବା କରୁଥିଲା, ସେ ଯେତେବେଳେ ହଉଥିଲା ମୁଁ ତା ଗାଁରେ ସେବା କରୁଥିଲି। ଏଇଟା କହୁଛି ସାଙ୍ଗ କଣ କରୁ ଶୀତ ଭାଇ, ମୁଁ ତାକୁ କହିବି ନା ଏଇନେ ମୋ ନାଗି ଜୀବନ ଦେଇଦବ ସିଏ। ହଁ ନା ହଁ ଚା ତ ଜୀବନ ସାଙ୍ଗ ଚା ନା ଚା ପାଖରେ ଯିବାନି। ଚା ମୋ ସାଙ୍ଗ ଭାଇ ଚିନ୍ତା କରୁଛି ଏମିତିକା ଦବ ପାଗଣା ଚା ନା ଚା। ହଉ ଦେଖିବ। ଏଇ ତମ ସାଙ୍ଗ ଆସିଛି। ସାଙ୍ଗ କିସ ହେଲା ଭାତଲୁ ଏତେ ଦିନ ପରେ? ନା ସାଙ୍ଗ ଇଆଡେ ବୁଲତେ ଆସିଥିଲି, ହଉ ଚା ଦେ, ଚା ଦେ, ଚା ଦେ। ହଉ ଆ ମୁଁ ଦଉଛି ଚା ବାକି ଦବ ନା? ଚା ମୋ ସାଙ୍ଗ ଚିନ୍ତା। ଆଚ୍ଛା ହଉ ଯା ଏଠି ବସିବା। ସାଙ୍ଗ ତୁ ଖରାଟାରେ ପିଇବୁ ନା, ତୁ ପରା ମୋ ସାଙ୍ଗ, ତା ଭିତରୁ ଚା ଫେନ୍ ଆୱାର ପିଇବୁ। କିଛି କହିବନି ତ? ନେ ନିଅ ଭାଇ, ଫ୍ୟାନଟା ଚଲେଇ ଦଉଛି ହେଲା। ଚାଟା ଯେରକ ବଢିଆ, ତ ସାଙ୍ଗ ବି ସେରକ ବଢିଆ। କି A1 ସାଙ୍ଗ ପାଇଛୁ। ମୁଁ କହୁଥିଲି ନା ସେ ପରା ମୋ ଜୀବନ ସାଥୀ। ଆଉ ନବୁ ଯଦି କହିବି ଗଲା ଦେଇଦେବି। ଆଉ ପିଇବାନି? ପଇସା ତ ଦବାର ନାହିଁ ଫେତଲୁ। ଚା ଟା ବଢିଆ ହେଇଥିଲା। ଆଉ ରମେଶ ମାଇଲି ଭାଇ ବାତଲୁ ଚା ଦିଟା ପିଇଲେ ପଇସା ଦେ। ତୁ ମୋ ସାଙ୍ଗ କି ତୁ ମତେ ପଇସା ନବୁ ନା? କିସ ସାଙ୍ଗ ବେ? ସାଙ୍ଗସାଥି କିଛି ନାହିଁ, ପଇସାଟା ଦେଇକି ଯା ତୁ। ବାକି ଦାର ଗାଣ୍ଡି ମାର, ନଗଦ ମାର, ମୁଣ୍ଡରେ ମାର, ପଇସାଟା ଦେ ତୁ, ମୁଁ କିଛି ଶୁଣିବିନି। କିଏ ଗଣିବି ପଇସା? ତତେ ତ ମନା କରୁଥିଲି ଆଣିବାନି, ତୁ ନେଇ ଆଇଲୁ ମତେ ବି। ଭାଇ ପଇସା ହବନି ଆମ ପାଖରେ। ପଇସା ନାହିଁ ତ? ହଉ ହଉ। କାନ୍ଦିଲେ କିସଟା ହବ? ମୋ ଜୀବନ ସାଙ୍ଗ, ମୋ ବଣ୍ଡ ସାଙ୍ଗ ନା ବଡ ସାଙ୍ଗ। ଘର ବାସନ ମାଜି ପଠେଇଦେଲା। ନାଟକ ଚଲେଇଛୁ। ଏଠି ପାଣି ଦେ। ନାଟକ କରୁଛୁ ସେତେବେଳେ ପାଣି ଦେ। ତୁ ବି କିଛି ମାଜ ଏକା। ଚାହା ପିଇବା। ମୁଁ ଜାଣିଥିଲି ନା ଏମିତି ହବ ବୋଲି, ମାରୁଛୁ ମତେ। ମାରନ୍ତିନି କିସ ଦେଖି ବୁଲନ୍ତି। ଗୋଟେ ତୋର ଆଜ ଏଇ ବାସନ ମାଜିବା ପାଇଁ ଆମକୁ ତୋ ସାଙ୍ଗ ଜନ୍ମ ଦେଇଥିଲା ନା କିସ ଆମକୁ? ଗୋଟେ ଚା ନାଗି ନା ଦିଟା ଚା ନାଗି କହିଲି ପୁରା ଇଜ୍ଜତ ଖରାପ କରିଦେଲା। ଆମେ ଚୁରକାର ଇଜ୍ଜତ ଖରାପ କରିଦେଲା। ନୁନି ଧରିତ୍ରୀ ହସ୍ପିଟାଲରେ ଜନ୍ମ ହେଇଥିଲା ନା, ମୁଁ ଥିଲା ନା ସେଇ କଟରୀଟା ରଖୁନ ମଝିରେ ହାଣି ଦିଅନ୍ତି କଥା। ମାଇଚା ହେଇଥାନ୍ତା ମାଇଚା। ଟେନସନ କରୁଛି ରଖ ସେଇଠି। ଏଇ କୁକୁଡ଼ା ଚୋର ବେ କିଏ ଡାକୁଛୁ ଆମକୁ? କୁକୁଡ଼ା ଚୋର। ମତେ କୁକୁଡ଼ା ଚୋର ଭାବୁଛୁ କି? ଚାଲ ପଳା ଏଠୁ।
ବେଇ କୁକୁଡ଼ା ଚୁର ପୁଣି ଦେଖୁଛୁ କିଏ ବେ ସେପଟେ ପଛଆଡେ କିଏ ମୁଁ ବେ ଭାଇ କାମ କଲ ପଇସା ନେଇ ତ ଭୁଲିଗଲ କହୁନେ ମାରିକି ଧରିକି ଆଣିଛୁ ନା ମୁଁ କହୁଥିଲି ରମେଶ ଛାଡ ଗୋଟେ ଯାହା ଗଲା କଥା ଗଲା ଭାଇ ଭାଇ ଭିତରେ କାହିଁ ଝଗଡା ଲାଗୁଛ ଭାଇ ଭାଇ ଛାଡି ଦିଅ ଗଲା କଥା ଗଲା ହଉ ହଉ ଜଲ୍ଦି ବୁଝିଗଲୁ ଆଉ ହଉ ଯା ଶୁଣ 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 ବେ ତୁ ପୁରା ଭଲ ବାସନ ମାଜୁ ନାହିଁ କିସ କୁକୁଡ଼ା ଚୋରି କରି କିଛି ଲାଭ ନାହିଁ ତୁ ଡେଲି ମୋ ଘରକୁ ବାସନ ମାଜି ମୁଁ ତତେ 20 ଟଙ୍କା ଲେଖା ଦେବି କିଛି କହିଲୁ ମା କିଛି କହିଲୁ ବା କିଛି କହିଲୁ भाई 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 भूले भाई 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 भूले भाई भूले भाई सीते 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 उठ सीते सीते को काढो ना बेसी से केते मुई बोलेलानी तू तो किस भाबुछु किस तू अच्छा अच्छा हो जा बट भाई इज्जत खराब हे गला तू ही ताको कहितु ना हम कुकुड़ा चोर बोली पुनी तो देखि बासन ही मारजे पत्तर बोला है तो सांग दूसरो कहि दितु हम कुकुड़ा चोर बोली तू ही कहितु ना ताको तो मो सेल कोई नहीं ताको ना कोई नहीं बोली पर तो दूसरो मो इज्जत तळको ही जाउजु खाली इज्जत गास ना सीते तमे चिंता करो नहीं तमे धीरे धीरे गोटे बड़ मनुष्य हो तुम पोस्ट चार्ज लगे पूरा फिल्म स्टाइल लोक तो से मिछ कथा कोनी बस मो बास बोला हेना छिटी बातला Masih tuh, ini jolnya, wah jolnya me, देख क्या हुआ मेरा मोरी पटना ये मैं पूरा डेटल जेरॉक्स कॉपी ना खाऊं रे जेरक्स ने कमाई पूरा फेमस है ये पतली तो जा कोइलु सत्य होला बेटी के पड़ी के किसने खाई छी गां रे आसी गला कुकुडा चुर तू समझ बे लेखाई जी बड़ आकु गुदी बसा लोक निजर निजर कुकुडा संभाली के रखो तू समझ लेखाई जी किशो नो गॉड तू एगा ने खाई छी मो विषय एगा जे कोच ना तुम छाड़ी मिली फाड़ पाड़ेगा सब भाई सामो पत्तल चल पाड़ेगा सब एबे हमको चूरो करो करे मु देखिनी मान को रही जा ये सब पार्ट 2 नागे कमेंट करो।